ႁၼ်ပႅတ်ႈၵွင်ႈမၼ်းၸႃႉၶျၢတ်ႈ ပိုၼ်ၶျၢင်ႉလူင်းတၵ်ႉၵေႃႈ။ မႃးသၢၵ်ႈမၼ်းလႄႈယိူဝ်ႈ။ လၵ်းလႆႈယဝ်ႉ လၵ်းလႆႈယဝ်ႉ။ Well done.